ຄັບ ທັກທາຍສະບາຍດີຄັບ ພໍ່ແມ່ພີ່ນ້ອງ FC ເບິດສູ່ຜູ້ສູ່ຄົນເດີຄັບ. ມື້ນີ້ກະຊິອອກເມືອໄຮ່ເມືອນາຄັບ. ມື້ຄືນນີ້ກະຝົນຕົກເນາະຄັບເນາະ, ກຳລັງຊິອອກເມືອນານີ້ແຫຼະຄັບຜົມ. ກະເຫັນເຂົາເຈົ້າຕຶກກະດຸ້ງ ກະເລີຍແວະເບິ່ງເຂົາເຈົ້າຕຶກກະດຸ້ງຄັບ ຫຼືວ່າຍົກຍໍແຫຼະຄັບຜົມ. ໄປເບິ່ງໄປຊົມນຳກັນຄັບ, ເພິ່ນຊິໝານສ່ຳໃດກະຕາມຜົມມາເລີຍຄັບ. ຍັງ ມື້ນີ້ເຮົາຊິເອົາ 72 ຢາກຖືກໂຕປານ້ອຍປາໃຫຍ່ເອົາເບິດ. ຖືກຢູ່ບໍ່ທາງພຸ້ນ? ໂອ້ ໝານຢູ່. ໄດ້ຄູ່ບ້ານ ໄດ້ຄູ່ບ້ານເນາະ. ໂອ້ ປາລົງຄັກເດ້ມື້ນີ້. ປາລົງ. ເອົາ ຍົກ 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 ພຸ້ນ ໂອ້ ພຸ້ນ ອາຍະອີກແລ້ວພຸ້ນ. ພຸ້ນນະ ເບິ່ງດູພີ່ນ້ອງ ໝານຄັກໝານແນ່. ໝານ ໝານຢູ່ບໍ່? ໝານຄືເກົ່າ. ປາຊິວສອງໂຕຄັບພີ່ນ້ອງ. ເອີຍ ປາແຮງ. ໂອ້ຍ ໂອ້ ເຕັມໄປຊະບາດນີ້ ພຸ້ນ. ໂອ້ ມີແຕ່ປາກະເດີດ ປາດ ພຸ້ນ ບາດລະຖ້ວຍລະຖ້ວຍເລີຍບາດນີ້. ໂອ້ຍ ໂອ້ ພໍຕຶກຢູ່ເດ້ເນາະ. ສົມຢາກຕຶກແລ້ວລະບາດນີ້. ໂອ້ຍ ຍາຍ ບໍ່ແມ່ນມັນກ່ຽວເຈົ້າຫວາ? ໃສ່ນີ້ ປາກະເດີດ ປາສະລິດເນາະ. ສະລິດເລີຍ. ໃສ່ອັນໄດ້ຫຼາຍຢູ່ ຍົກໃຫ້ FC ເພິ່ນເບິ່ງດູ. ເຮົາກໍມາບາງຢ່າງນີ້ຫວາ. ໂອ້ ພຸ້ນ ໄດ້ຫຼາຍຢູ່ພຸ້ນ. ໂອ້ຍ ໄດ້ເປັນໂລພຸ້ນແຫຼະ. ເປັນໂລແລ້ວ ເປັນໂລແລ້ວ ເປັນໂລແລ້ວ. ເອົາ ຍົກອີກ ມັນຍໍກັບມັນໄດ້ ຄືເພິ່ນວ່າແຫຼະເນາະ. ຫັ້ນ ສາມ ບາດນີ້ ມາ ຕັ້ງຄ່າເງິນຈັກບາດ? ໂອ້ ໄດ້ຄູ່ບາດບາດນີ້. ຕັ້ງຄ່າເອົາເງິນຈັກບາດ? 100. ອີກຈັກບາດເບິ່ງດູ. ມາແລ້ວບໍ່? ງຽບກິບ ງຽບ ງຽບ ລອບນີ້ ງຽບຄັບ ງຽບກິບ ລອບນີ້ກໍໄດ້. ໂອ້ຍ ບາດນີ້ຊິໄດ້ເລາະໄປຕໍ່ເດີ ບາດນີ້ເດີ ເລາະອອກເມືອໄຮ່ເມືອນາພຸ້ນລະບາດນີ້. ທາງພຸ້ນລະ ເລາະໄປທາງບຶງພຸ້ນລະບາດນີ້. ມັນມາເດີ. ພຸ້ນ ພຸ້ນ ພຸ້ນ. ໂອ້ ຂຶ້ນແຕ່ໝ່ອງດຽວເນາະ. ຂຶ້ນໝ່ອງດຽວເລີຍ. ຕອນນີ້ເຮົາມີສະອອນເດີ ເພາະວ່າເຮົາຮູ້ສຶກວ່າ ເມື່ອຍແລ້ວ ເຮົາເມື່ອຍແລ້ວເວລາ ເຈັບແອວ ເຮົາລ້າໆແດ່. ເຮົາໄດ້ຕຶກສົມໃຈເຮົາເລີຍ. ຕັ້ງແຕ່ດຶກໆເວີຍເນາະ. ເຮົາຫາກະໄດ້ຍິນຜົວເຮົາວ່າມາເອົາປາເມືອໃສ່ມື້ນີ້ແຫຼະ. ບໍ່ເຊື່ອ ບໍ່ເຊື່ອ. ຈັ່ງໃດ ໝານຢູ່ບໍ່ມື້ນີ້? ໂອ້ ເຂົ້າຢູ່ ເຂົ້າຢູ່. ຊິໄດ້ປາໄຊຫະ ໄຂເບິ່ງກະດູ ປາຢາມໄຊຫັ້ນ ຂໍເບິ່ງແດ່ ໝານຢູ່ບໍ່? ໂອ້ ໝານຢູ່ເດີພີ່ນ້ອງເອີຍ ພຸ້ນນະ ພໍໄດ້ປີ້ງຢູ່ເນາະຄັບເນາະ. ເອົາ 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 ໝານໆ ປີ້ງກິນກັບຕຳໝາກຖົ່ວຄັກຢູ່ເດ້ນີ້. ຍົກ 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 ເອີ ໝານຢູ່ບໍ່ບາດນີ້? ຫັ້ນນາ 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 ມາແລ້ວ ມາແລ້ວ. ປາໄປສັງ? ມັນປານີ້ຫວາ? ພຸ້ນ ມັນມາເປັນໝູ່ເນາະ. ຍົກເບິ່ງດູບາດນີ້ ໝານຢູ່ບໍ່? ໂອ້ ບໍ່ມີລອບນີ້. ໂອ້ ນີ້ ໂອ້ ເຕັ້ນລະພຸ້ນ ພຸ້ນ ພຸ້ນ. ປາຂາວມົນ ປາຂີ້ຂົມເນາະ. ມາດູບາດນີ້ ມິດຈີ່ຫຼີບາດນີ້ ຢ້ານຢູ່. ປາກາງໃຫຍ່ ເຮົາຊິເດົາເລີຍນີ້ ໄດ້ຂະໜາດເອົາຫາ ກໍບໍ່ຂະໜາດ ກະພໍໄດ້ຄູ່ບາດຢູ່ເດ້ ບາດລະ ໄດ້ຢູ່ພົກໜຶ່ງ ເອີ ພຸ້ນລະ ພົກກິໂລ ພຸ້ນນະ. ເຂົາຢຽບໄດ້ຫາ ຜູ້ແກງຂຶ້ນມາ ເຂົາປູເອົາ ເອົາໄມ່ໄດ້ ໂອ້ ມັນປາດົກມັນເນົ່າ ໄດ້ຢູ່ ມັນກໍໄດ້ບາດລະ 4-5 ໂຕ ກະພໍຕຶກຫຼິ້ນຢູ່. ມັນລົງເບິດມື້ແຫຼະມື້ນີ້ປາ ບໍ່ລົງມື້ນີ້ກະບໍ່ມີມື້ລົງແຫຼະ ເພາະວ່າມັນເບິດຝົນແຫຼະ. ງວດສຸດທ້າຍແລ້ວນີ້ ຍັງລູກໜຶ່ງພຸ້ນນະ ຍັງລູກໜຶ່ງພຸ້ນ. ຮະ? ເຮົາກະ ສີ່ໄລ່ເອົາ ສີ່ໄລ່ເຂົາກໍຄິດເຕັມເບິດແລ້ວ ບໍ່ມີເຂົ້າກໍໄດ້. ກໍແມ່ນຫັ້ນແຫຼະເນາະ ເຂົາຄິດເປັນໄລ່. ມີບໍ່ມີເຂົາກໍເອົາແລ້ວ. ໄປເບິ່ງມີແຕ່ຫຍ້າປ້ອງແກນ ດຽວຫຍ້ານະໃບນາ ມິດໃສ່ໝ້ອຍປານ ໄດ້ຄືນບໍ່ ສອງກອບນີ້ເຂົາປູກ. ເດ້ ມາຢູ່ ເດ້ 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 ໂອ້ຍ. ກະດຸ້ງໝໍທີ່ຂະໜາດເນາະ ກະດຸ້ງຄຸ້ງທີ່ ໂອ້ຍ ຢູ່ເບິດ ເບິ່ງຫັ້ນນະ. ເຈົ້າຫາ ຂ້ອຍຫາກະມານີ້ນະ. ເອົາ ຍໍໃຫ້ເບິ່ງຢູ່ຈັກບາດດູຫາ ໄດ້ຫຼາຍປານໃດ? ຫາກະມານີ້ນະ. ໂອ້ ພຸ້ນ ອ້າໂຫ ພຸ້ນ ເອົາ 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 ໄດ້ການ ໄດ້ການ ມັນໝານ ໝານຢູ່ເນາະ. ນັ້ນກໍໄດ້ພຸ້ນ ພຸ້ນ. ມັນຝົນບໍ່ຕົກ. ໂອ້ ເດ້ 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 ມາແລ້ວ ມາແລ້ວ ປາຫຍັງຫັ້ນນະ ຄືບ່ອນໃຫຍ່ແທ້ບັດນີ້ ປາກະຈົນເນາະ. ໂອ້ ປາກະຈົນຫຼາຍເດ້ແຖວເຮົາກໍ. ເບິ່ງຄືອົດໂຍດແທ້ລະປາ. ໂອ້ ເນື້ອແໜ້ນຂະໜາດໃດ ແຊບຂະໜາດໃດ ປາກະຈົນນີ້ກໍໄດ້. ມາຕີ 5 ພຸ້ນ ອັນນີ້ຕາປາ ຄືບໍ່ປ້ອນບໍ່ເປື້ອນຫຍັງເລີຍເດ້ປາ. ມິດຈີລີ ເດ້ ເດ້ ມາແລ້ວ ມາແລ້ວ ພຸ້ນ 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 ມາແລ້ວ ພຸ້ນ ໂອ້ຍ ພີ່ນ້ອງເອີຍ ພຸ້ນ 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 ພຸ້ນ. ໂອ້ ທາງພຸ້ນກໍໄດ້ຂະໜາດເນາະ ທາງພີ້. ເອົາ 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 ຕັກເອົາ ຕັກເອົາ ພຸ້ນນະ ພີ່ນ້ອງເອີຍ ໝານຂະໜາດບາດນີ້ ໄດ້ຢູ່ກິໂລໜຶ່ງເນາະ. ພຸ້ນ ທາງພຸ້ນກໍໄດ້ ບາດລະພົກລະພົກເລີຍບາດນີ້ ພຸ້ນ. ຈັກບາດເບິ່ງກັນດູ ບໍ່ມີເນາະບາດນີ້ເນາະ. ໄດ້ຄູ່ບາດແລ້ວມັນກໍບໍ່ນັ້ນເດ້. ບໍ່ມີໝ່ອງໃສ່ເລີຍເນາະ. ໄດ້ແທ້. ຈັ່ງໃດ ໝານຢູ່ບໍ່? ໂອ້ ໝານເຄິ່ງກາງເນາະ. ໂອ້ ພຸ້ນ ພຸ້ນ. ໂຍນແມ່ ທາງໃນຫັ້ນໄດ້ຢູ່ບໍ່? ລາວວ່າມາລາວໃຈດີໄດ໋ອາ. ລາວບໍ່ຢ້ານໃດ໋ ແມ່ໃຫຍ່ພານ ລາວກາງຄືນລາວກໍໄປ. ໂອ້ຍ ປາກໍໄດ້ ມັນງົດເນາະ. ພຸ້ນແຫຼະ ມັນແດດພຸ້ນແຫຼະ ມັນຊິຖືກ. ມັນບໍ່ມີນ້ຳ ອຶດນ້ຳ. ມື້ວານນີ້ລະໄຫຼສອງທໍ່ນີ້ ມື້ນີ້ລົງທໍ່ດຽວ. ປີລູກຍາຍກອກຕາຍ. ປີນັ້ນແຫຼະ. ອັນທີ່ກອງອັນຕົ້ນຢູຄາຕັນທາງເພິ່ນ. ອໍ ເພິ່ນເວົ້າ ເພິ່ນໄປ ຍາຍກັນ ກັນກໍບໍ່ຢ້ານແຫຼະ ກໍລຳມາເຕັກເດ້ ລຳມາໜ້ອຍໜຶ່ງ. ເບິ່ງຢູ່ນຳກັນເດີ. ໂອ້ ເຕັ້ນຊະບາດນີ້. ປາກະເດີບ ພຸ້ນ ທາງນັ້ນເອົາປານ້ອຍເນາະ. ຈົກລາວກໍໄດ້ ຈັກຊິເຮັດຈັ່ງໃດ. ເບິ່ງອີນຸດເວົ້າແລ້ວກັນ 7 ໂມງແລ້ວບໍ່ ຍັງຢູ່ເນາະ.